ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། ལྷག་པར་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དང་ན་ཞག་དང་ཙོགས་ལ་གའོ་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ། དེ་ནས་དེ་རིང་དེ་ནས་ང་དང་སྡེ་ཚན་101པའོ་ཞུ་ཅེས་ཡིན། སོང་པ་སང་ན་ད་སྡེ་ཚན་101པའི་ནང་ང་དང་ན་ཙོགས་ལ་དེ་ནས་ག་ཇོ་བོ་རྗེ་དཔལ་ལྡན་ཨ་ཏི་ཤས་དེ་ནས་ག་ལྷ་བླ་མ་བྱང་ཆུབ་འོད་ལ་གདམས་པའི་འོ་དེ་ནས་ང་དང་ཞལ་གདམས་ཐར་འདོད་དཔའ་བོའི་སྙིང་ནོར་ཞུ་མཁན་པོ་དེ་ནས་ང་དང་མུ་མཐུད་དེ་ཞུ་ཅེས་ཡིན་ནོག། སོང་པ་སང་ན་ད་དེ་རིང་ང་དང་སློབ་ཚན་པའི་ནང་ང་དང་ཅི་གསུངས་ཏེ་ནོག་ཟེར་ན་པོ་ཅིག་དོན་དག་རྡོག་རྡོག་པོ་ང་དང་དག་ས་འོ་ད་སྐྱིད་པོའམ་ཕུན་སུམ་ཚོགས་པ་ཙམ་ཞིག་བྱུང་སྟེ་ཡོད་ན་འོ་དོ་འོ་དེ་རང་གི་འོ་ད་དྲིན་ཅན་རྩ་བའི་བླ་མ་རྣམས་དང་འོ་དེ་ནས་སྐྱབས་གནས་དཀོན་མཆོག་གསུམ་གྱི་ཐུགས་རྗེ་བཀའ་དྲིན་ལ་བརྟེན་ན་བྱུང་སྟེ་ཡིན་པ་སང་ན་དེ་ནས་དྲིན་ཅན་རྩ་བའི་བླ་མ་དང་སྐྱབས་གནས་དཀོན་མཆོག་གསུམ་གྱི་ང་དང་འོ་དྲིན་ལན་པོ་འོ་ད་དྲིན་པོ་དྲིན་དུ་བསམས་ཏེ་དྲིན་པོ་བཟོ་དགོས་ཤེས་ཡང་མིན་ན་དྲིན་པོ་དྲིན་ལན་འཇལ་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ནོག། སོང་པ་སང་ན་འོ་རང་གི་དགེ་བའི་བཤེས་གཉེན་རྣམས་ལ་འོ་ང་དང་དྲིན་དུ་འོ་བཟོ་ན་འོ་ད་དེ་ཡ་རབས་བཟང་སྤྱོད་དང་ལྡན་པའི་སྤྱོད་སྟངས་ཅིག། འོ་ཕྱི་མ་རྣམས་སུ་ཡང་བདེ་བ་དང་སྐྱིད་པ་ད་རུང་དུ་བ་སང་ཚ་ལྷག་པ་འབྱུང་ཅེས་སི་རྒྱུ་རྐྱེན་ཅིག་ཡིན་པ་སང་ན་འོ་དྲིན་ཅན་རྩ་བའི་བླ་མ་རྣམས་ཀྱི་འོ་དེ་ནས་དྲིན་བཟོ་དགོས་ཤེས། མཉམ་པོ་མཉམ་པོ་འོ་དག་ས་ང་དང་ཚང་མ་འོ་ང་དང་ཚང་མས་ཧ་ལས་ད་ག་མི་གཞན་ཅིག་ག་ཆོས་བསྟན་ནས་ནང་འདྲ། མི་གཞན་ཅིག་ག་བསླབ་བྱ་རྒྱབ་ཡོད་ནའང་འདྲ། འོ་མི་གཞན་ཅིག་ག་བཟང་པོ་ཅིག་ག་ཟུག་ཞིག་བསླབ་ཡོད་ན་ཡང་མི་གཞན་ལ་བཟང་པོ་མ་བསླབ་པ་སང་སྔན་ལ་བཟང་པོའི་བྱ་བའི་ནང་རང་ཉིད་འཇུག་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ནོག། དོན་དག་ག་ང་དང་རང་རྒྱུད་མ་ཐུལ་ལ་འོ་དེ་ནས་གཞན་རྒྱུད་འདུལ་ཅེས་སི་འོ་སྐབས་མི་ཡོང་བ་མ་ནོག། སོང་པ་སང་ན་འོ་གོ་མ་རང་རང་རྒྱུད་པོ་ཐུལ་བ་ཐུལ་དགོས་ཏེ་ནོག། དོན་དག་ག་འོ་རང་འོ་ག་མི་བཟང་པོ་ཞིག་བཅོས་པའི་སྒོ་ནས་གཞན་མི་བཟང་པོ་བཅོ་ཅེས་ལ་སྐུལ་མ་བཅོ་ན་འོ་དེ་སྐུལ་མ་བཅོ་རིན་ཆོག་པ་ཞིག་ཆ་ནོག་གསུངས་ཏེ་ནོག། འོ་ད་དེ་ན་ཙོགས་ལ་དེ་ནས་མཉམ་པོ་མཉམ་པོ་ང་དང་དག་ས་ཧ་ལས་ག་ཁེ་ཏེ་ན་མི་གཞན་གྱི་དོན་རྒྱ་ཆེན་མོ་ཞིག་དང་ཤུགས་ཆེན་མོ་ཞིག་བཅོ་ཅེས་ལ་དཔེར་ན་ང་དང་ག་ཁེ་ཏེ་ན་མངོན་ཤེས་དང་རྫུ་འཕྲུལ་ནང་ནུས་པ་ཞིག་དགོས་ཟེར་ཀྱག། དག་ས་ང་དང་མངོན་ཤེས་རྫུ་འཕྲུལ་ནུས་པ་ཅང་མེད་པ་སང་ན་འགྲོ་བ་སེམས་ཅན་མང་པོ་ཞིག་ལ་ཕན་ཐོགས་ས་མེད་ནོག། སོང་པ་སང་ན་ང་དང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་དགོས་ཤེས་པོ་དོན་དག་པོ་ཅི་བྱེད་ཀྱག་ཟེར་ན་ནམ་ཞིག་སངས་རྒྱས་སི་གོ་འཕང་ཐོབ་པ་པོ་ཅིག་འགྲོ་བ་སེམས་ཅན་ཐམས་ཅད་ལ་བདེན་པའི་རང་ཕན་ཐོགས་ཕུན་སུམ་ཚོགས་པ་ཞིག་དང་རྒྱ་ཆེན་མོ་ཞིག་དང་གཏིང་ཟབ་མོ་ཞིག་བཅོ་ཉན་ཡོད་པ་སང་ན་དགོས་པ་རྒྱུ་མཚན་པོ་འོ་ཟུག་ཞིག་ཡིན་ཀྱག། དེ་ན་ཙོགས་ལ་དེ་ནས་ང་དང་ག་རྒྱུ་ནོར་ལོངས་སྤྱོད་ཙམ་ཞིག་བསགས་ན་ཡང་ཧ་ལས། འོ་དེ་ནས་ཞག་ཞིག་ནས་ཞག་ཞིག་ང་དང་ཕྱི་མའི་ལམ་མ་ཆ་ཙ་ན་དེ་རྒྱུ་ནོར་ལོངས་སྤྱོད་བསགས་ཏེ་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཚང་མ་ཁེ་ཏེ་ན་འོ་ད་དེ་ནས་བོར་ཏེ་ཆ་དགོས་ས་ནོག་མ་གཏོགས་ཁུར་ཏེ་ཁྱེར་ཆ་ཞིག་རྩ་བ་ཉིད་ནས་མེད་པ་སང་ན་དེ་ཚང་མ་ལ་ཡང་ཞེན་ཆགས་དེ་ཙམ་ཞིག་བཅོ་དགོས་ས་མ་ནོག་གསུངས་ཅིག། དོན་དག་འོ་ད་དེ་རིང་ང་དང་སློབ་ཚན་པའི་ནང་འོ་དེ་མདོར་བསྡུས་མདོར་བསྡུས་བཅོས་ཏེ་ཞུས་ན། འོ་དེ་ངོ་གསུངས་ཅིག་ནོག། སོང་པ་སང་ན་ད་དག་ས་འོ་དེ་ནས་མཉམ་མེད་ཇོ་བོ་རྗེས་འོ་ད་ང་དང་ལྷ་བླ་མ་བྱང་ཆུབ་འོད་ལ་གདམས་ཙ་ན་ཚིག་པའི་ནང་ཅི་གསུངས་ཏེ་ཡོད་དེ་ནོག་ཟེར་ན། བདེ་བ་ཐམས་ཅད་བླ་མའི་བྱིན། བདེ་བ་ཐམས་ཅད་བླ་མའི་བྱིན་རླབས་ལགས་པས་དྲིན་དུ་གཟོ་བར་མཛོད། རང་རྒྱུད་མ་ཐུལ་བར་དུ་གཞན་རྒྱུད་མི་ཐུལ་བས་ན། ཐོག་མ་རང་རྒྱུད་ཐུལ། མངོན་ཤེས་མེད་པ་གཞན་དག་སྨིན་པར་མི་ནུས་པས་ན་སྒྲུབ་ལ་བརྩོན་པར་མཛོད། འོ་བསགས་པའི་ནོར་རྣམས་བཞག་ན་འགྲོ་བར་ངེས་པས་ནོར་ཕྱིར་སྡིག་མ་གསོག་གསུངས་ཏེ་འདུག་ཨ་ལེ། འོ་ད་སོང་པ་སང་ན་འདི་ཚིག་པོ་འོ་ད་གོ་མའི་ཀ་ཚིག་དང་པོའི་ནང་བདེ་བ་ཐམས་ཅད་བླ་མའི་བྱིན་རླབས་ལགས་པས་དྲིན་དུ་གཟོ་བར་མཛོད་གསུངས་ཏེ་འདུག་ཨ། འོ་ད་དག་ས་ང་དང་འོ་ད་བདེ་བ་དང་སྐྱིད་པ་དང་ཕུན་སུམ་ཚོགས་པ་ཙམ་ཞིག་འབྱུང་ཡོད་ན་ཡང་འོ་དེ་ཚང་མ་ཁོ་ཚོགས་བསོད་ནམས་ཅིག་ག་བརྟེན་ཏེ་འབྱུང་སྟེ་ནོག་ཨ་ལེ། འོ་བསོད་ནམས་ལྡན་ཏེ་ཡོད་ན་བདེ་བ་དང་སྐྱིད་པ་ཡོང་ང་ནོག། བསོད་ནམས་ལྡན་ཏེ་མེད་ན་འོ་བདེ་བ་དང་སྐྱིད་པ་ཡོང་ང་མེད་ཀྱག། ད་འོ་ན་བསོད་ནམས་པོ་ག་ཟུག་གི་ང་ཏང་བསགས་ཀྱག་ཟེར་ན་པོ་ཅིག་བསོད་ནམས་བསགས་ལ་ང་ཏང་བྱ་བ་བཟང་པོ་ཞིག་དང་ལས་བཟང་པོ་ཞིག་བཅོས་པ་ལ་བརྟེན་ན་བསོད་ནམས་བསགས་ནོག། སོང་པ་སང་ན་དེ་བསོད་ནམས་བྱ་བ་བཟང་པོ་དང་ལས་བཟང་པོ་བསགས་ལ་འོ་གོ་མ་ང་ཏང་ང་དེ་ལམ་སྟོན་བཅོ་མཁན་ནི་དགེ་བའི་བཤེས་གཉེན་ཅིག་ལ་བརྟེན་ཏེ་མ་གཏོགས་ཨེ་ནི་ང་ཏང་དེ་མེད་ན་ང་ཏང་བསོད་ནམས་པོ་ག་ཟུག་ཡིན། དགེ་བའོ་ག་ཟུག་ཡིན། མི་དགེ་བའོ་ག་ཟུག་ཡིན་ཟེར་མཁན་པོ་ང་ཏང་ཤེས་ས་མེད་པ་སང་ན་དོན་དག་ག་བསོད་ནམས་པོ་ང་ཏང་བྱ་བ་བཟང་པོ་ཞིག་ལ་བརྟེན་ན་འབྱུང་དགོས་ཟེར་ཀྱག། དེ་བྱ་བ་བཟང་པོ་ཁྱེར་ཏེ་ན་བྱ་བ་བཟང་པོ་དང་ངན་པའི་དབྱེ་བ་བསྟན་མཁན་ནི་བླ་མ་དགེ་བའི་བཤེས་གཉེན་ཅིག་ལ་བརྟེན་ཏེ་ང་ཏང་ཤེས་དགོས་ཟེར་ཀྱག། སོང་པ་སང་ན་འོ་ད་རང་གི་དྲིན་ཅན་རྩ་བའི་བླ་མ་དང་དགེ་བའི་བཤེས་གཉེན་རྣམས་འོ་ང་ཏང་རྩ་བའི་བླ་མ་ཟེར་དགོས་ཤེས་དོན་དག་པོ་ང་ཏང་བདེན་ན་ཡིན་ཀྱག། ང་ཏང་འོ་དགོས་འདོད་ཅན་ནི་བདེ་སྐྱིད་ཕུན་སུམ་ཚོགས་པའི་རྒྱུ་རྐྱེན་དགེ་བའོ་འབྱུང་སའི་གནས་པོའམ་དགེ་བའོ་འབྱུང་སའི་རྩ་བ་ཐུག་ས་འོ་ཁྱེར་ཏེ་ན་འོ་བླ་མ་དགེ་བའི་བཤེས་གཉེན་ལ་རག་ལས་ཟེར་པ་སང་ན་འོ་ད་བླ་མ་དགེ་བའི་བཤེས་གཉེན་ཁྱེར་ཏེ་ན་ང་ཏང་ཧ་ཅང་འོ་ད་བཀའ་དྲིན་ཆེན་མོ་ཡིན་ཀྱག། སོང་པ་སང་ན་སངས་རྒྱས་རང་ཉིད་ཀྱིས་སང་འོ་དེ་ནས་སྐུ་མྱ་ངན་ལས་མ་འདས་སི་སྔ་ལ་མ་འོངས་པ་ན་ཁྱེད་ཅག་ང་ཆོས་སྟོན་པ་ཆོས་སྟོན་ན་ལ་ང་འོ་ད་བླ་མ་དགེ་བའི་བཤེས་གཉེན་གྱི་ཚུལ་བཟུང་སྟེ་འོ་དེ་ནས་ཁྱེད་ཅག་མདུན་ལ་ཡང་ཡང་ཡོང་ཡིན་མོལ་ཏེ་ཨི་ཟུག་ཡང་ང་ཏང་ཞལ་གདམས་ཅིག་གཏོང་ཡོད་དེ་ནོག། དེར་མ་ཟད་ཨེ་ནི་ང་ཏང་སངས་རྒྱས་སི་འཕྲིན་ལས་སམ་སངས་རྒྱས་སི་བྱིན་རླབས་ཟེར་པོ་ཅིག་ཨེ་ནི་བྱ་བ་ཡུལ་ལ་ཡོད་པའི་སངས་རྒྱས་ཀྱི་འཕྲིན་ལས་ཅིག་དང་བྱེད་པ་པོ་ལ་ཡོད་པའི་སངས་རྒྱས་སི་འཕྲིན་ལས་ཅིག་གཉིས་ཡོང་བ་སང་ན་བྱ་བ་ཡུལ་ལ་ཡོད་པའི་སངས་རྒྱས་སི་འཕྲིན་ལས་པོ་གདུལ་བྱའི་རྒྱུད་ཀྱི་རྣམ་དཀར་གྱི་དགེ་བ་རྣམས་བྱ་བ་ཡུལ་ལ་ཡོད་པའི་འཕྲིན་ལས་ཡིན་ཟེར་ཏེ་འོ་ད་ང་ཏང་ཡི་གཞུང་ཆེན་མོ་རྣམས་སུ་དེ་ཚང་མ་གསུང་ཡིན་ཅིག་དང་ཡོད་དེ་ནོག། ད་འོ་ན་གདུལ་བྱའི་རྒྱུད་ལ་ཡོད་པའི་རྣམ་དཀར་གྱི་བྱ་བ་རྣམས་འོ་བྱ་བ་ཡུལ་ལ་ཡོད་པའི་འཕྲིན་ལས་ཟེར་པོ་ཅིག་དེའང་འོ་དེ་ནི་སངས་རྒྱས་ཀྱི་ཡེ་ཤེས་ཆོས་སྐུའི་འོ་བདག་རྐྱེན་བྱེད་པ་ལ་བརྟེན་ནས་འབྱུང་བའི་འོ་དེ་ནི་དགེ་བའམ་བཟང་པོའི་ལས་ཤིག་ཡིན་པ་སང་ན་འོ་དོ་ལ་ང་ཏང་བྱ་བ་ཡུལ་ལ་ཡོད་པའི་འཕྲིན་ལས་ཟེར་ནོག། སོང་པ་སང་ན་ད་ང་ཏང་སངས་རྒྱས་སི་འཕྲིན་ལས་ཟེར་པོ་ཅིག་སངས་རྒྱས་སི་བྱིན་རླབས། འོ་ད་དེ་སངས་རྒྱས་སི་བྱིན་རླབས་པོ་ང་ཏང་ག་ཟུག་ཞིག་གི་འཇུག་ཡོད་ཀྱག་ཟེར་ན་དཔེར་ན་དག་ས་ང་ཏང་འོ་ད་སྐྱབས་གནས་དཀོན་མཆོག་གསུམ་མ་གསོལ་བ་སྨོན་ལམ་བཏབ་སྟེ་ང་ཏང་བསམ་བློ་བཟང་པོ་རེ་རེ་འཁོར་རེ་ནོ་འཁོར་རན་པོ་ཅིག། འོ་དེ་བསམ་བློ་བཟང་པོ་རེ་རེ་འོ་སངས་རྒྱས་སི་ང་ཏང་བྱིན་རླབས་ཡིན་ནོག་ཞུ་ནོག། འོ་ད་ང་ཏང་མང་པོ་ཞིག་གིས་བྱིན་རླབས་བྱིན་རླབས་ཟེར་རན་པོ་ཅིག་ཚེ་ཆང་ཚེ་རིལ་གཅིག་པོ་ཨ་བསམ་བློ་བཏང་ནོག། ད་དེའོ་མེན་ཀྱག། བདེན་པའི་བྱིན་རླབས་པོ་ག་ཟུག་ཞིག་ཡོང་བ་ཀྱག་ཟེར་ན་ང་ཏང་བསམ་བློ་བཟང་པོའམ་བྱ་བ་བཟང་པོ་ཞིག་ལ་འོ་ང་ཏང་འཇུག་ཡོད་ན་འོ་དེ་ཚང་མ་བསམ་བློ་བཟང་པོ་ཞིག་འཁོར་ཡོད་ན་འོ་དེ་ང་ཏང་སངས་རྒྱས་སི་བྱིན་རླབས་འཇུག་པའི་རྟགས་ཡིན་ཀྱག། འོ་དགེ་བ་གོང་དུ་འཕེལ་ཡོད་ན་འོ་དོ་ང་ཏང་སངས་རྒྱས་སི་བྱིན་རླབས་འཇུག་པའི་རྟགས་ཡིན་ཀྱག། འོ་ང་ཏང་དཔེར་ན་ག་ཁ་འདོན་དགེ་སྦྱོར་སྐོར་སྐྱོར་མཁན་ནི་མི་ཞིག་ཡིན་ན། འོ་ད་ཐོ་རས་ནང་ང་དུས་སང་མང་ང་སྐྱོར་དགོས་ཤ་རག། ཐོ་རས་ནང་ང་སྐོར་ར་མང་ང་བསགས་དགོས་ཤ་རག། ཐོ་རས་ནང་ང་མ་ཎི་མང་ང་ཅོ་དགོས་ཤ་རག་བསམ་ན་འོ་དེ་ཙ་ན་འོ་ད་ང་ཏང་སྟོད་རྒྱུད་ན་ཁ་འདོན་དགེ་སྦྱོར་རྒྱལ་ལ་མཛད་དེད་པ་སང་ན་འོ་དེ་མཛད་མཁན་པོ་ལ་བརྟེན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་བྱིན་རླབས་པོ་ང་ཏང་འཇུག་པ་སང་ན་ཨེ་ནི་ང་ཏང་འོ་ཟུག་གི་བསམ་བློ་ཡར་རྒྱས་ཡོངས་ཏེ། འོ་དེ་ནས་བསམ་བློ་བཟང་པོ་འཁོར་རན་པོ་ཅིག། འོ་དེ་ཚང་མ་སངས་རྒྱས་སི་བྱིན་རླབས་དངོས་སུ་འཇུག་པའི་རྟགས་ཡིན་ཀྱག། སངས་རྒྱས་སི་བྱིན་རླབས་དངོས་སུ་འཇུག་ཟེར་རན་པོ་ཅིག་དེ་ངོ་ཞིག་ན་རྡོག་རྡོག་ཅིག་བབས་བཏང་སྟེ་ང་ཏང་གཟུགས་པོའི་ནང་ཅི་གཏོང་ཞིག་ཞུགས་ཤ་ཞིག་ཅང་མེད་ཀྱག་ལེ། འོ་ད་ང་ཏང་ཚང་མ་འོ་དེ་གུན་ཧ་གོ་སྟེ་ཡོད་ན་ཨེ་ནི་བདེན་པ་འོ་ད་དག་ས་ང་ཏང་དཔེར་ན་དགེ་བ་དགེ་སྦྱོར་བསགས་ཅེས་སི་གོ་སྐབས་ཙ་པིག་ཐོབ་ཡོད་ན། སངས་རྒྱས་དང་བྱང་ཆུབ་སེམས་དཔའ་གུན་ལ་གསོལ་བ་སྨོན་ལམ་བཏབ་ཅེས་སི་གོ་སྐབས་ཙ་པིག་ཐོབ་ཡོད་ན། འོ་དེ་གུན་སུ་བ་བརྟེན་ཏེ་བྱུང་སྟེ་ཀྱག། རང་ལམ་སྟོན་མཛད་མཁན་ནི་དགེ་བའི་བཤེས་གཉེན་རྣམས་ཀྱི་ཐུགས་རྗེ་བཀའ་དྲིན་ལ་བརྟེན་ན་བྱུང་སྟེ་པ་སང་ན་བདེ་བ་ཐམས་ཅད་བླ་མའི་བྱིན་རླབས་ལགས་པས་གསུངས་སོ། འོ་རང་ང་བདེ་སྐྱིད་ཕུན་སུམ་ཚོགས་པ་ག་ཟུག་ཞིག་བྱུང་སྟེ་ཡོད་ན་འོ་དེ་ནི་བླ་མ་དགེ་བའི་བཤེས་གཉེན་རྣམས་ཀྱི་བྱིན་རླབས། བླ་མ་བཤེས་གཉེན་དགེ་བའི་བཤེས་གཉེན་རྣམས་ཀྱི་ང་ཏང་ཐུགས་དགོངས་ཟབ་མོ་འོ་ནི་ང་ཏང་ཨིན་བ་ཆོས་ཟབ་མོ་བསྟན་པ་ལ་བརྟེན་ན་ང་ཏང་རྣམ་དཀར་དགེ་བ་ཞིག་བསགས་པ་ལ་བརྟེན་ན་བྱུང་སྟེ་པ་སང་ན་འོ་དེ་ཚང་མ་འོ་བླ་མ་དགེ་བའི་བཤེས་གཉེན་རྣམས་ཀྱི་འོ་བྱིན་རླབས་ལགས་པས་ཟེར་ན་བྱིན་རླབས་ཨིན་ནོག་གསུངས་ཏེ་ནོག། ཨིན་པ་སང་ན་བླ་མ་དགེ་བའི་བཤེས་གཉེན་རྣམས་ཀྱི་དྲིན་དུ་གཟོ་བར་མཛོད། འོ་བླ་མ་དགེ་བའི་བཤེས་གཉེན་རྣམས་ལ་བཀའ་དྲིན་བསམ་དགོས་ཏེ་ནོག་གསུངས་ཏེ་ནོག། འོ་ན་ད་བླ་མ་དགེ་བའི་བཤེས་གཉེན་ལ་བཀའ་དྲིན་བསམ་ན་འོ་བླ་མ་དགེ་བའི་བཤེས་གཉེན་ལ་ཨིན་ན་སུ་ཡིན་ང་ཏང་བཀའ་དྲིན་བསམ་མཁན་པོ་ཅིག་གུས་པས་འདུད། འོ་བླ་མ་དགེ་བའི་བཤེས་གཉེན་ལ་བསྙེན་བཀུར་ཞུས། བླ་མ་དགེ་བའི་བཤེས་གཉེན་ལ་ཕྱག་དང་གུས་ཞབས་བཅོས་པའི་སྒོ་ན་གཙོ་བོ་གཙོ་བོ་འོ་ད་བླ་མ་དགེ་བའི་བཤེས་གཉེན་རྣམས་ཀྱིས་ང་ཏང་མཆོད་པ་ཕུལ་ཅེས། ད་མཆོད་པའི་ནང་ཨེ་ནི་མཆོད་པའི་ནང་མཆོག་ཏུ་གྱུར་པ་སྒྲུབ་པའི་མཆོད་པ་ཡིན་ཟེར་མཁན་པོ་ཅིག། བླ་མ་དགེ་བའི་བཤེས་གཉེན་རྣམས་ཀྱིས་ང་དང་བཀའ་སློབ་བཟང་པོ་ཞིག་སལ་ཏེ་ཡོད་ན་འོ་དེ་བཀའ་སློབ་བཟང་པོའི་ལམ་མི་ཀ་ན་ང་དང་རང་འགྲུལ་ཅེས་པོ་འོ་ད་མཆོད་པའི་ནང་ང་མཆོག་ཏུ་གྱུར་པ། བླ་མ་དགེ་བའི་བཤེས་གཉེན་ལ་ཕུལ་ཅེས་ཤིག་ཡོད་ན་འོ་མཆོད་པ་ཞིག་ཕུལ་ན་སྒྲུབ་པའི་མཆོད་པ་ཕུལ་ཟེར་མཁན་པོ་ཅིག་ཨིན་ངོ་བཀའ་སློབ་ལམ་སྟོན་སལ་མཁན་པའི་ཀ་ང་དང་དེ་ལམ་པའི་ཀ་ན་འགྲུལ་ཏེ་ང་དང་དེ་ཉམས་ལེན་པོ་ཅོ་ཨིན་ཅིག་ང་དང་དེ་ལམ་སྟོན་པའི་ཀ་ན་འགྲུལ་ན། འོ་ད་མཆོད་པ་ཚང་མའི་ནང་ང་མཆོག་ཏུ་གྱུར་པ་འོ་དོ་ཡིན་ནི་ཞུ་ནོག། འོ་ད་དྲིན་ལན་ང་དང་འཇལ་ཡིན་བསམ་ན་འོ་བླ་མ་དགེ་བའི་བཤེས་གཉེན་རྣམས་ཀྱིས་ཨིན་ངོ་བཀའ་སློབ་ལམ་སྟོན་བཟང་མོ་ཟབ་མོ་རེ་ཅི་རིགས་སལ་ཏེ་ཡོད་ན་འོ་དེ་ང་དང་ཉམས་སུ་ལེན་ཅེས། འོ་དེ་ལམ་མི་ཀ་ན་ང་དང་ཅི་ཉན་གང་ཉན་ཅོས་ཏེ་འགྲུལ་ཅེས་སི་ཐབས་ལ་བརྩོན་ཅེས། འོ་སོང་པ་སང་ན་འོ་དེ་ཚང་མ་ང་དང་ཁག་ཅན་ཆེད་ཀྱག། སོང་པ་སང་ན་བདེ་བ་ཐམས་ཅད་བླ་མའི་བྱིན་རླབས་ལགས་པས་དྲིན་དུ་གཟོ་བར་མཛོད་གསུངས་སེ་འདུག་ག་ལེ། ད་ཚིག་གཉིས་པའི་ནང་རང་རྒྱུད་མ་ཐུལ་བར་དུ་གཞན་རྒྱུད་མི་ཐུལ་བས་ན། ཐོག་མར་རང་རྒྱུད་ཐུལ། འོ་རང་མ་དུལ་བ་གཞན་འདུལ་ཅེས་སི་ཐབས་མེད་ཀྱག་ཟེར་དང་། འོ་རང་དཔེར་ན་ང་དང་ཡིན་ནོག་པ་ག་མི་ཞིག་གིས་ཧ་ལེ་རང་ཆང་འཐུངས་ཏེ་ར་རོ་རོ་བཙོ་ལོག་ལོག་འཐུང་ཡིན་ཅིག། འོ་ད་དེ་ནི་དོན་སྙིང་མེད་མཁན་ཅིག་ད་དེ་ནི་ཕྲུ་གུ་ལ་ཆང་མ་འཐུང་ཧེ་ཆང་ནི་བཙོག་པོ་ཡིན་ནོག་ཟེར་ན་ད་ཕྲུ་གུ་ནི་ཉན་ན་ནོག་ག་དེ་ལ། ཉན་ན་མ་ནོག་ག་ལེ། རང་ཐ་མག་དང་སིག་རེཊ་ཙམ་ཉན་འཐུང་མཁན་ཅིག་གིས་གཞན་ངུན་ལ་ཐ་མག་དང་སིག་རེཊ་མ་འཐུང་ཟེར་ན་གཞན་ངུན་ནི་ཉན་ན་ནོག་ག་ཉན་ན་མ་ནོག་ག། ད་དེ་ན་ཙོགས་ལ་རང་སེམས་པ་བཟང་པོ་དང་ཡ་རབས་བཟང་སྤྱོད་དེ་སྤྱོད་པ་ཅི་ཡང་མེད་པ་ཨེ་ནི་ཡང་ངུན་ལ་ཡ་རབས་བཟང་སྤྱོད་ཅོ་དགོས་ས་ནོག་སྤྱོད་པ་བཟང་པོ་བསྟེན་དགོས་ས་ནོག་ཟེར་ན་བསླབ་བྱ་ཟེར་ན་ཉན་ཅེས་མེད་ཀྱག་ག་ལེ། འོ་སོང་པ་སང་ན་གོ་མ་མི་གཞན་ཅིག་ང་དང་ཐུལ་ལ་ལ་གོ་མ་རང་གི་སེམས་རྒྱུད་པོ་འདུལ་ན་ཨེ་ནི་མི་གཞན་ནིས་ང་དང་ངི་མིག་དཔེ་བཟང་པོ་ལྟས་ཏེ་ང་དང་ངི་ཡ་རབས་བཟང་སྤྱོད་པོ་ཁོས་ནན་ན་ནོག་ག་ལེ། འོ་དེ་ན་ཙོགས་ལ་ང་དང་རང་ཡིན་སང་རང་ཡི་སློབ་སྦྱོང་ཅིག་མ་ཅོ་བ་ལ་གཞན་ལ་སློབ་སྦྱོང་ཅོ་ཟེར་སྐུལ་མ་མང་པོ་ཅོ་ན་ཉན་ན་མ་ནོག་ག་ལེ། སོང་པ་སང་ན་འོ་ད་རང་རྒྱུད་མ་ཐུལ་བར་དུ་ཟེར་ན་གོ་མ་རང་གི་སེམས་རྒྱུད་པོ་འདུལ་དགོས་ཤེས་པོ་ཚང་མ་སང་ཁག་ཅན་ཆ་ནོག། རང་གི་སེམས་རྒྱུད་མ་འདུལ་ན་སེམས་ཅན་གཞན་ལ་འགྲོ་བ་གཞན་ལ་འོ་སེམས་རྒྱུད་འདུལ་ཅེས་སི་ཐབས་ལ་ཙམ་ཞིག་བརྩོན་ན་ཡང་འོ་དེ་ནི་འདུལ་ཉན་ཅེས་མེད་ཀྱག་གསུངས་ཏེ་ནོག། འོ་རང་ལམ་སངས་རྒྱས་སི་ཆོས་ཉམས་ལེན་མ་ཅོ་བ་ལ་སེམས་ཅན་གཞན་ལ་སངས་རྒྱས་སི་ཆོས་ཉམས་ལེན་ཅོ་དགོས་ས་ནོག་ཟེར་ཅིག་ཙམ་ཞིག་ཁ་ཏ་ལམ་སྟོན་སལ་ན་ཡང་དེ་ཁ་ཏ་ལམ་སྟོན་པོ་འགྲུལ་ལ་མ་ནོག། དེ་ཁ་ཏ་ལམ་སྟོན་ལ་ཆ་མ་ནོག་གསུངས་ཏེ་ནོག། དཔེར་ན་ཟེར་དང་དཔེར་ན་ངས་དཔེ་ཅིག་ཞུ་ན། སྔར་སྔར་ཨེ་ནི་ག་ང་དང་རྒྱ་གར་རི་མེས་པོ་དམ་པ་མ་ཧཱ་ཏ་མ་གྷན་དྷིས། འོ་དེ་ནས་ག་ཨ་མ་ཞིག་གི་ཕྲུ་གུ་ཞིག་ཁོང་འགྲམ་མ་ཁྲིད་དེ་ཁྱོངས་ཏེ། ཨེ་ནི་ལབ་ད་གྷན་དྷི་སྐབས་དེ་དུས་སྐད་གྲགས་ཅན་མི་མཁས་པ། འོ་མི་ཚང་མའི་མིག་དཔེ་ལྟ་ས་ཞིག་ཡིན་པ་སང་ན་ཨེ་ནི་གྷན་དྷི་འགྲམ་མ་འོ་བསླབ་བྱ་ཞུ་བ་ཁྱོངས་ཏོག་ག་ལེ། བསླབ་བྱ་ཅི་ཞུ་བ་ཁྱོངས་ཀྱག་ཟེར་ན་འོ་དེ་ཕྲུ་གུས་ཁྱེར་ཏེ་ནང་འོ་མངར་མོའི་རིགས་ཡང་ན་ང་དང་ཀུ་རམ་ཟེར་ར་ཙོགས་ཁ་རའི་རིགས་ཟོས་ཏེ་ཌོག་ཊར་རིས་ད་ཕྲུ་གུ་བ་མངར་མོ་ཟོས་ཏེ་ཟུར་མོ་ཡོངས་པ་སང་ན་ད་ཌོག་ཊར་རིས་ཕྲུ་གུ་བ་མ་ན་དེ་ཁྱེད་རང་མངར་མོ་ཟ་ཅེས་པོ་བན་ཅོས། མངར་མོ་ཟ་ཅེས་པོ་བཀག་དགོས་སོག་ཟེར་པོ་ཅིག་ཨ་མ་ཙམ་ཞིག་ཟེར་ན་ཡང་ཕྲུ་གུ་རྐུས་ཏེ་སྦས་ཏེ་མངར་མོ་ཟོས་ཏེ་མ་ན་ལགས་མ་ཁ་བ་སང་ན། ཨེ་ནི་ད་ཌོག་ཊར་རིས་ཟེར་ཏེ་ཡང་མ་ཉན། ཕ་མས་ཟེར་ཏེ་ཡང་མ་ཉན། བཀག་སྟེ་ཡང་མ་ཉན། ད་ཕྲུ་གུ་ནམ་ནམ་ན་ནམ་ནམ་ཁོ་ནང་ཅིག་གི་ན་བཀག་སྟེ་པ་དེ་ཟུག་ནི་བཀག་ཉན་ཅེས་ཡོད་མེད་པ་སང་ན། ཨེ་ནི་ཞག་ཞིག་ན་ཞག་ཞིག་ཨ་མ་ལེས་ཕྲུ་གུ་གྷན་དྷི་མདུན་ལ་ཁྲིད་དེ་ཁྱོངས་ཏེ། ཨེ་ནི་ད་གྷན་དྷི་ཡ་ཇུ་ཇུ་ཁོ་ལ་བསླབ་བྱ་ཅིག་སལ་མ་ན་ཨེ་ནི་མེད་ན་ཁོ་མགྱོགས་པ་ཤི་ཅེས་འདུག་ག། ཕྲུ་གུ་ཁྱེར་ཏེ་ན་པད་མངར་མོ་ཡོངས་ཏེ་ང་དང་ད་ཤུ་གར་རི་ན་ཚ་ཙོགས་ཡོངས་ཏེ་ཨེ་ནི་ཁོས་ནི་ཅི་བས་ཏེ་ཡང་དེ་མངར་མོ་རྐུས་ཏེ་སྦས་ཏེ་ཟ་རུག། ད་ཉེ་རང་བསླབ་བྱ་ཅིག་སལ་ན་ནི། ཨེ་ནི་ཁོ་ཅིག་གོ་བ་འདྲ་ཞིག་སླེབ་གོ་ཡག་ཙོགས་ཤིག་སླེབ་མི་སླེབ་པ་ཡ་མེད་ན་ཁོ་དེ་ལམ་པའི་ཀ་ན་རུལ་མ་མེད་ན་མ་དག་ས་ཚུགས་པ་ངས་ད་མི་ཅོ་ཅེས་མེད་ཟེར་ཅིག་ཟེར་པ་སང་ན་ཨེ་ནི་གྷན་དྷི་ཟེར་ཀྱག། འོ་ད་ནི་ཞག་མ་བདུན་ན་ལོག་སྟེ་ཁྱོང་དག་ས་ང་ཅང་ཁོ་བསླབ་བྱ་བཏང་ཅེས་མེད་མོལ་ཏོག་ག་ལེ། ཨེ་ནི་ད་ཨ་མ་ལེས་ཡང་ཕྲུ་གུ་ལོག་སྟེ་ཁྱེར་ཏེ་ཞག་མ་བདུན་ན་ལོག་སྟེ་ཁྱོངས་པ་སང་ན། ཨེ་ནི་ཞག་མ་བདུན་ན་ལོག་སྟེ་ཁྱོངས་ཏེ་ནང་ད་ཡང་ཕྲུ་གུ་གྷན་དྷི་མདུན་ལ་ད་མདུན་ལ་ཡོང་ངན་པོ་ཅིག་ཨེ་ནི་བསླབ་བྱ་བཟོ་སྟེ་སལ་ཀྱག་ད། འོ་ད་ད་ན་བཟུང་སྟེ་ཁྱེད་རང་མངར་མོ་མ་ཟ། ཁྱེད་རང་ཨ་མ་ཁྱེད་རང་ངའི་མདུན་ལ་ཁྲིད་དེ་ཁྱོང་ཅེས་པོ་ཁྱེད་རང་མངར་མོ་མ་ཟ་ཟེར་ཏེ་བསླབ་བྱ་བཏང་ཅེས་སི་དོན་དག་ཁྱོངས་ཏེ་ནོག། སོང་པ་སང་ན་མངར་མོ་ཟ་ན་ཁྱེད་རང་གཟུགས་པོ་སྐྱོན་རྒྱབ་པ་ནོག། ཁྱེད་རང་མི་ཚེ་ནང་ལས་ཨི་ཟུག་ཨི་ཟུག་ཞིག་ཅོ་ཉན་ཅེས་ཤིག་མིན་ནོག། འོ་དེ་ཚང་མ་ཅོ་ཉན་ན་མ་ནོག། ག་ཁྱེད་རང་ཨ་མའི་ཞབས་ཕྱི་ཞུ་ཅེས་ཨ་ཟེ་ག་བོར་ཏེ་ཨ་མས་ཁྱེད་རང་ཞབས་ཕྱི་ཞུ་ཅེས་སི་གོ་སྐབས་ཅིག་ཡོང་ཅ་ནོག། ཁྱེད་རང་མངར་མོ་མང་པོ་ཟས་པ་ལ་བརྟེན་ན་ཁྱེད་རང་ནད་ན་ཚ་མང་པོ་ཞིག་ཡོང་ང་ནོག། ཚེ་ཐུང་ཚེ་ཆ་ནོག། འོ་ཟུག་གི་བསླབ་བྱ་ཅིག་སལ་པ་སང་ན། ཨེ་ནི་བསླབ་བྱ་དེ་ན་སལ་ཏེ་ད་འགྲིག་མོལ་པ་སང་ན་ཨེ་ནི་ཨ་མ་ལེས་མོལ་ཀྱག་ག་ལེ། ཉེ་རང་བསླབ་བྱ་ཨི་ཙམ་ཞིག་མ་གཏོགས་སལ་ཆ་མེད་པིན་ན་དེ་ཡག་ཞག་མ་བདུན་ནི་སང་ང་ལ་ང་ཡོང་ཙ་ན་ཧ་ལེ་དེ་ཙ་ན་སལ་པིན་ནང་འགྲོགས་པ་ནི་ཡང་དེ་ང་ཞག་མ་བདུན་ནི་སྟེང་ནས་ཡང་ལོག་སྟེ་ཨི་རུ་ཡོང་ཅེས་པོ་ཨི་ཙམ་ཞག་མ་བདུན་སྒུག་དགོས་ཤེས་ཤིག་དང་ཨེ་ནི་ཨི་ཙམ་ག་ཁེ་ཏེ་ན་བསླབ་བྱ་ནི་ཨི་ཙམ་ཞིག་མེད་ནི་སལ་ཅེས་མི་རུག། ཨེ་ནི་དོ་ཅི་ཨིན་ཟེར་པ་སང་ན་ཨེ་ནི་གྷན་དྷིས་དེ་ཙ་ན་ཅི་མོལ་ཀྱག་ཟེར་ན་པོ་ཅིག་དེ་ཡག་ང་རང་ངིས་ངར་མོ་ཟེར་པིན། ང་རང་ངིས་ཀུ་རམ་ཟེར་པིན། ང་རང་ཁ་ར་ངར་མོ་ཟེར་གྱི་ཡོད་པ་སང་ན་ངས་བསླབ་བྱ་བཏང་ན་ཡང་ཁོ་དེ་ཙམ་ཞིག་ཕན་ཐོགས་ས་མ་ནོག། དེ་ཡག་ཨ་མ་ཉེ་རང་ངིས་ཕྲུ་གུ་ཁྲིད་དེ་ཨི་ཀ་ན་ཡོངས་པ་ན་ཕར་ལ་ད་ང་སང་འོ་ང་རང་མི་ཚེ་ནང་ང་འོ་ད་ངར་མོ་ཟ་ཅེས་ན་འོ་དེ་རིགས་ཚང་མ་ཁེ་ཏེ་ན་སྤངས་ཏེ་ཡང་མེད་ན་ཟ་ཅེས་ལ་བཀག་སྟེ་ཟ་ཅེས་བན་བཅོས་ཏེ་འོ་དམ་བཅའ་བཅོས་ཏེ་ད་ངས་ཁོ་བསླབ་བྱ་ཞིག་བརྒྱབ་ན་ངའི་བསླབ་བྱ་ཁོ་ཕན་ན་ནོག། དེ་མེད་ན་དེ་ཡག་བཏང་སྤེ་ན་ང་ངར་མོ་ཟ་མཁན་ཅིག་གིས་ཨེ་ནི་ཁོ་ངར་མོ་མ་ཟ་ཟེར་ཏེ་ཨི་ཟུག་བསླབ་བྱ་ཞིག་བཏང་ན་ངས་ཚིག་ཙམ་ཞིག་ཟེར་ན་དེ་ཚིག་པོ་ནུས་པ་མེད་ཀྱག། སོང་པ་སང་ན་ད་ང་རང་ཁས་ལེན་དམ་བཅའ་བཅོས་པ་སང་ན་ད་ངས་ཁོ་ཙ་པིག་བསླབ་བྱ་བརྒྱབ་ན་ཁོ་ཕན་ཐོགས་ཤིག་ཡོང་སྲིད་ད་ནོག། དེ་མེད་ན་ཕན་ཐོགས་ཤིག་ཡོང་ང་མ་ནོག་གསུངས་ཏེ་འདུག་ཨ་ལེ། འོ་ད་དེ་ཅི་ནོག་ཟེར་ན་དཔེར་ན་ང་ཏང་ནང་པ་སངས་རྒྱས་པའི་ཆོས་པོ་སངས་རྒྱས་བཅོམ་ལྡན་འདས་ཁོང་རང་ཉིད་ཉམས་སུ་ལེན་ཏེ་ཉམས་མྱོང་དང་རགས་ཏེ་ཨེ་ནི་ང་ཏང་བསླབ་བྱ་ཞིག་སལ་ཏེ་ནོག་མ་གཏོགས་སངས་རྒྱས་ཁོང་རང་དེ་ཉམས་ལེན་པོ་མཛད་སང་མ་མཛད་ད་ང་ཏང་ཨི་ཟུག་ཉམས་ལེན་ཅོ་དགོས་ས་ནོག་ཟེར་ཏེ་གསུང་མཁན་ཅིག་མ་ནོག་ཨ་ལེ། འོ་ད་སོང་པ་སང་ན་ད་དེ་ཀ་ན་ང་ཏང་ཅི་ཧ་གོ་དགོས་ཏེ་ནོག་ཟེར་ན་འོ་གཞན་ཆོས་ལ་སྐུལ་བ་ལ་རང་གི་ཆོས་ཅོ་དགོས་ཤེས། གཞན་སེམས་པ་བཟང་པོའི་ལམ་མི་ཀ་ན་ཁྱོང་བ་ལ་རང་གི་སེམས་པ་བཟང་པོ་ཅོ་དགོས་ཤེས། གཞན་ལ་ཁ་ཏ་ལམ་སྟོན་སལ་ལ་ལ་རང་གི་ཁ་ཏ་ལམ་སྟོན་པོ་དེ་ཁ་ཏ་ལམ་སྟོན་པའི་ལམ་པའི་ཀ་ན་རང་འགྲུལ་ཤེས་དགོས་མཁན་ཅིག་འགྲུལ་མཁན་ཅིག་དགོས་ཟེར་ཀྱག་ལེ། དེ་མིན་ན་རང་རྒྱུད་མ་ཐུལ་བར་དུ་གཞན་རྒྱུད་མི་ཐུལ་བས་ན་ཐོག་མར་རང་རྒྱུད་ཐུལ། འོ་རང་གི་སེམས་རྒྱུད་མ་དུལ་བ་སེམས་ཅན་གཞན་གྱི་སེམས་རྒྱུད་འདུལ་ཅེས་སི་ཐབས་ལ་མ་བརྩོན་ཕན་ཐོགས་ཡོང་ང་མ་ནོག། ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་མི་ནང་པ་ལ་འདྲ་ཆགས་པོ་ཞིག་དང་དེ་ཕི་ལོག་ག་སོང་སྟེ་འོ་དེ་ནས་ག་འདྲ་ཆགས་པོ་ཞིག་དང་ང་ཏང་དྲག་པོ་ཞིག་བཏུམས་ཏེ་ཨེ་ནི་ལེག་ཅར་བཏང་ཅེས་ཅིག་པོ་མ་ནོག་ལེ། ག་ཆོས་ཙམ་ཞིག་ཡོད་ན་ཡང་ཆོས་པོ་གོ་མ་རང་གིས་ཉམས་སུ་ལེན་པའི་སྟེང་ན་ཨེ་ནི་སེམས་ཅན་གཞན་ལ་བསྟན་དགོས་ས་ནོག་མ་གཏོགས་སེམས་ཅན་གཞན་ལ་མོལ་དགོས་ས་ནོག་མ་གཏོགས་རང་གིས་ཉམས་སུ་མཛད་སང་མ་ལེན་ན་ལ་སེམས་ཅན་གཞན་ལ་བསྟན་ན་དེ་ཀ་ན་ཕན་ཐོགས་ཡོང་ང་མེད་ཀྱག། དེ་ཚིག་པོ་ནུས་པ་མེད་ཀྱག། དེ་བསླབ་བྱ་བ་ནུས་པ་ཡོད་མེད་ཀྱག་ལེ། འོ་སོང་པ་སང་ན་འོ་དེ་ཚང་མ་ཁག་ཅན་ཡིན་ཀྱག་ད། ད་ཚིག་གསུམ་པའི་ནང་ངོ་ཤེས་མེད་པ་གཞན་དག་སྨིན་པར་མི་ནུས་པས་ན། སྒྲུབ་ལ་བརྩོན་པར་མཛོད། འོ་ད་ང་ཏང་གཞན་དོན་བྱེད་པ་ལ་འོ་དེ་ནས་ང་ཏང་ངོ་ཤེས་རྒྱུད་ལ་ཡོད་དགོས་ཤེས་པོ་མ་ཁག་ཅན་ཆེད་ཀྱག། འོ་སོང་པ་སང་ན་དཔེར་ན་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ཏེ་སྟིང་ན་ཨེ་ནི་བཟོ་སྟེ་འགྲོ་བ་གཞན་ལ་ཆོས་གསུང་དགོས་ཤེས་པོ་ཅི་ཡིན་ཀྱག་ཟེར་ན་དེ་བ་སང་སྔན་ལ་འོ་རང་རྒྱུད་ལ་ངོ་ཤེས་མེད་ན་སེམས་ཅན་ལ་ཆོས་ཤིག་བསྟན་ན་ཡང་ཆོས་པོ་ཆ་ཚང་ཞིག་བསྟན་ཉན་ན་མེད་ཀྱག། ད་སངས་རྒྱས་སི་ཐུགས་རྒྱུད་ལ་ཆོས་ཀྱི་གནས་ལུགས་ཐམས་ཅད་ཇི་མ་ཇི་བཞིན་མངོན་སུམ་དུ་གསལ་བར་མཁྱེན་པའི་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་ཡོད་པ་སང་ན་དེ་ཡེ་ཤེས་པོ་ལ་བརྟེན་ཏེ་སེམས་ཅན་ག་ཟུག་ཞིག་ག་ཆོས་ག་ཟུག་ཞིག་བསྟན་དགོས་སོགས་ཅབ་མཁྱེན་ཡོད་པ་སང་ན་ཁོ་རང་ལ་ཁོའི་ལམ་པོ་ནང་མཐུན་པའི་ཁོའི་སྤྱོད་སྟངས་པོ་ནང་མཐུན་པའི་བསླབ་བྱ་བོ་ཅབ་སལ་ཉན་ན་ཀྱག། དཔེར་ན་དག་ས་ང་ཏང་ཙོགས་རེས་ངོ་ཤེས་མེད་མཁན་ནི་མི་ངོ་ནི་གཞན་ལ་བསླབ་བྱ་ཞིག་བཏང་ཡོད་ན་ཡང་བསླབ་བྱ་ང་ཏང་རང་ཡང་འདོད་པ་ནང་མཐུན་པའི་བསླབ་བྱ་བཏང་ཡོད་ནོག་མ་གཏོགས་ཁོ་ཨ་བསླབ་བྱ་ག་ཟུག་ཞིག་དགོས་ཤེས་འདུག་ཟེར་མཁན་པོ་ང་ཏང་ཚང་ཚང་འགྲིག་འགྲིག་པའི་ང་ཏང་བཏང་ཉན་ན་མེད་ནོག་ལེ། ཅི་ཡ་ཟེར་ན་ང་ཏང་ངོ་ཤེས་མེད་པ་སང་ན། འོ་སོང་པ་སང་ན་འོ་ད་གཞན་ལ་བདེན་པའི་ཆོས་ཟབ་མོ་ཞིག་བསྟན་ན་ལ་ངོ་ཤེས་པོ་ཧ་ཅང་ཁག་ཆེན་མོ་ཆེད་ཀྱག། འོ་དེ་སོང་པ་སང་ན་ངོ་ཤེས་མེད་པར་གཞན་དག་སྨིན་པར་མི་ནུས་པས་ཟེར་ན་འགྲོ་བ་སེམས་ཅན་གཞན་རྣམས་ལམ་ཡང་དག་ག་ན་ཁྲིད་ཉན་ན་མ་ནོག། ཅི་ཟེར་ན་ལམ་ཡང་དག་ག་ན་ཁྲིད་ད་ལ་ཁོའི་ཁམས་དང་མོས་པ་དང་བསམ་པ་དང་མཐུན་པའི་ཁོ་བསླབ་བྱ་ཅིག་བཏང་དགོས་ཟེར་ཀྱག། ང་ཏང་རང་ངོ་ཤེས་མེད་པ་སང་ན་ཁོའི་ཁམས་དང་བསམ་པ་དང་མོས་པ་དང་མཐུན་པའི་བསླབ་བྱ་བཏང་ལ་ང་ཏང་ཉན་ན་མ་ནོག་ལེ། སོང་པ་སང་ན་ད་འོ་ན་ངོ་ཤེས་སྒྲུབ་པ་ལ་ཅི་ཅོ་དགོས་ས་ནོག་ཟེར་ན་སྒྲུབ་ལ་བརྩོན་པར་མཛོད་ཟེར་ན། སྒྲུབ་པ་ཉམས་ལེན་གོ་མ་ན་ང་ཏང་ཚུལ་ཁྲིམས་རྒྱལ་ལེགས་སྲུང་། འོ་དེ་ནས་ཚུལ་ཁྲིམས་སྲུང་བའི་སྒོ་ན་ཨེ་ནི་ང་ཏང་དེ་ཀ་ན་འོ་ད་དེ་ནས་སྒོམ་ཉམས་ལེན་བཅོས། འོ་སྒོམ་ཉམས་ལེན་བཅོས་པ་ལ་བརྟེན་ཏེ་ཨེ་ནི་བཟོ་ལྟའི་ངོ་ཤེས་དང་རྟོགས་པ་རྣམས་རྒྱུད་ལ་སྐྱེས་ཏེ་ཡོང་ང་ནོག་ལེ། དག་ས་ང་ཏང་མང་པོ་ཞིག་གིས་དེ་ན་ཁ་འདོན་དགེ་སྦྱོར་ཅོ་ཅེས་གཅིག་པོའི་ཀ་ན་ཨེ་ནི་ད་དེ་ན་ངའི་ཆོས་ཀྱི་ཉམས་ལེན་མཐར་ཐུག་པོ་ཨིན་བསམ་མཁན་ནང་འོ་ཟུག་གི་ཁེངས་པ་དང་ང་རྒྱལ་ཡོད་མཁན་ནང་ང་ཏང་རེ་རེ་གཉིས་གཉིས་ཡོང་འདུག་ག་ལེ། འོ་ད་བདེན་པའི་ཆོས་ཀྱི་ཉམས་ལེན་པོ་འོ་ད་ང་ཏང་དེ་ནས་སྒོམ་ཉམས་ལེན་ཅོ་ཅེས། འོ་དེ་ནས་བདེན་པའི་རང་གི་དུས་རྒྱུན་ན་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་འོ་ན་སྡིག་པ་མི་དགེ་བའི་དང་འདྲེས་མ་ཞུགས་པ། འོ་བཟང་པོ་དགེ་བའི་ལས་ལ་བཀོལ་དགོས་ཟེར་ཀྱག། ལུས་ངག་ཡིད་གསུམ་པོ་བག་དང་ལྡན་པའི་སྒོ་ནས་སྤྱོད་དགོས་ཟེར་ཀྱག། ད་ང་ཏང་མང་པོ་ཞིག་ལུས་ངག་ཡིད་གསུམ་པོ་བག་མེད་ལ་སྤྱོད། ཨེ་ནས་ད་སྔ་ཏོག་ལངས་ཏེ་ན་ཆོས་ཅོ་མཁན་ར་ཅོས། འདྲ་ཆགས་པོ་རང་ཅོས། དེ་ནང་ཆོས་པོ་མི་ནང་པ་ལ་ཅོས་ན་ཨེ་ནས་མི་ཆོས་ལ་གྱུར་ཏེ་བདེན་པའི་ཆོས་པོ་ལ་ང་ཏང་ཉམས་ལེན་པོ་ལ་ཆ་མ་ནུག་པ་ལེ། འོ་སོང་པ་སང་ན་ངོ་ཤེས་མེད་པ་གཞན་དག་སྨིན་པར་མི་ནུས་པས་ཟེར་པོ་ཅིག། ངོ་ཤེས་དང་རྟོགས་པ་རྒྱུད་ལ་མ་སྐྱེ་བ། འོ་སེམས་ཅན་གཞན་མང་པོ་ཞིག་ག་ཕན་ཐོགས་རྒྱ་ཆེན་མོ་ཅོ་ཉན་ན་མ་ནོག། སེམས་ཅན་གཞན་མང་པོ་ཞིག་འོ་ཐར་པ་དང་ཐམས་ཅད་མཁྱེན་པའི་ལམ་མ་བཀོད་ཉན་ན་མ་ནོག། ཁྲིད་ཉན་ན་མ་ནོག། སོང་པ་སང་ན་ཐོག་མར་ངོ་ཤེས་སྐྱེ་ཅེས་སི་དོན་དག་ག་ཆོས་སྒྲུབ་པ་ཉམས་ལེན་མཛད་དགོས་ཏེ་ནོག། འོ་ཆོས་ལ་འོ་ད་བདེན་པའི་ཏིང་ངེ་འཛིན་སྒོམས་ཏེ། འོ་དེ་ནས་ག་ཞི་གནས་དང་ལྷག་མཐོང་ངོ་སྒོམ་ཡིན་ཅིག་ཆོས་ཉམས་ལེན་སྤུས་དག་པོ་ཅིག་ཅོས་ཏེ་ཨེ་ནི་ངོ་ཤེས་རྒྱུད་ལ་སྐྱེས་པའི་སྒོ་ནས་གཞན་གྱི་དོན་ཅིག་ཅོ་ན། ཨེ་ནི་བདེན་པ་དག་ས་སེམས་ཅན་10་ཁྲིད་ཉན་ཚེ་ཀ་ཨེ་ནི་སེམས་ཅན་1000་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ཉན་ནེད་ཀྱག། སེམས་ཅན་1000་ཁྲིད་ཉན་ཚེ་ཀ་100000་ཁྲིད་ཉན་ནེད་ཀྱག། འོ་སོང་པ་སང་ན་འགྲོ་བ་སེམས་ཅན་གྲངས་ལས་འདས་པ་ཞིག་ཡོད་པ་སང་ན་དེ་གྲངས་མེད་ཀྱི་འགྲོ་བ་སེམས་ཅན་རྣམས་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་དགོས་ཤེས་པོ་ང་ཏང་རེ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 ་ལས་འགན་ཡིན་པ་སང་ན་འོ་དེ་དོན་དག་ག་སྒྲུབ་པ་ཉམས་ལེན་བརྩོན་སྒྲུབ་པ་ལ་བརྩོན་པར་མཛོད་གསུངས་ཏེ་ནོག་ད། ད་ཚིག་ཐ་མའི་ནང་ཅི་གསུངས་སོ། བསགས་པའི་ནོར་རྣམས་བཞག་ནས་འགྲོ་བར་ངེས་པས། ནོར་ཕྱིར་སྡིག་མ་གསོག། འོ་ད་ང་ཏང་མང་པོ་ཞིག་དག་ས་ཆོས་རྒྱལ་ལ་མི་ཡོང་ཅེས། འོ་དེ་ནས་ག་ངོ་ཤེས་དང་སྒྲུབ་པ་ཉམས་ལེན་ནང་རྒྱལ་ལ་ཅོ་མི་ཤེས་མཁན་ཅིག། རང་རྒྱུད་དང་མ་དུལ་མཁན་ཅིག། འོ་དེ་ནས་བླ་མའི་དྲིན་དང་ཨེ་ཟུག་གང་བསམ་མི་ཤེས་པ་པོ་ག་ན་ཡོང་བ་ཀྱག་ཟེར་ན་ང་ཏང་རྒྱུ་ནོར་ལོངས་སྤྱོད་ལ་ཆགས་པའི་དབང་གིས་ཨེ་ནི་ཆོས་ཕུན་སུམ་ཚོགས་པ་ཅིག་དང་ཆོས་ཡང་དག་པ་ཅིག་ཅོ་ཉན་ན་མེད་ཀྱག། སོང་པ་སང་ན་ད་ང་ཏང་བསམ་བློའི་གཏིང་མའི་ནང་འཁོར་དགོས་ཤེས་པོ་ཅི་ཆེད་ཀྱག་ཟེར་ན། བསགས་པའི་ནོར་རྣམས་བཞག་ནས་འགྲོ་བར་ངེས་པས། ཁྱེད་རང་མི་ཚེ་འདི་ཀ་ཙམ་ཞིག་ནོར་བསགས་ཏེ་ཡོད་ན་ཡང་འོ་དེ་ཚང་མ་ནི་ཞག་ཞིག་ན་ཞག་ཞིག་ཁྱེད་རང་སྐྱེ་བ་སྟིང་མའི་ལམ་མ་ཆ་ཙ་ན་བོར་ཏེ་ཆ་དགོས་འདུག་མ་གཏོགས་ཁུར་ཏེ་ཁྱེར་ཆ་ནི་ཅི་ཡང་མི་ནུག་ཟེར་དང་། ད་ཁུར་ཏེ་ཁྱེར་ཆ་མེད་ན་ཚེ་འདི་ནི་ཡུན་ཐུང་ངུན་ཅིག་ཡིན་ནོག། དེ་གནས་སྐབས་གཅིག་པོའི་ནང་དེ་ན་གཅིག་པོ་བཀོལ་ཅེས་སི་དོན་དག་ག་རྒྱུ་ནོར་ལོངས་སྤྱོད་དི་དོན་དག་ག་ཁྱེད་རང་སྡིག་པ་མི་དགེ་བ་མ་བསགས། འོ་ད་རྒྱུ་ནོར་ལོངས་སྤྱོད་དགོས་ས་མ་ནོག་ཟེར་ཏེ་མ་ནོག། རྒྱུ་ནོར་ལོངས་སྤྱོད་དགོས་ན་ཡང་འོ་དེ་བསགས་ཙ་ན་སྡིག་པ་དང་འདྲེས་པའི་སྒོ་ནས་མ་བསགས། དེས་ནི་ཁྱོད་རང་ཕན་ན་མ་ནོག། ཁྱེད་རང་ཕྲུ་གུ་ལ་ཕན་ན་མ་ནོག། ཚེ་འདི་ཀའང་ཕན་ན་མ་ནོག། ཚེ་རབས་ཕྱི་མ་རྣམས་སུའང་ཕན་ན་མ་ནོག། ཅི་ཟེར་ན་ཁོ་སྡིག་པ་དང་འདྲེས་པའི་སྒོ་ནས་བསགས་པ་སང་ན་གཞན་ལ་མགོ་སྐོར་དང་ཕྲ་མ་དང་གཡོ་སྒྱུ་བཏང་པ་སང་དེ་ན་དཔེར་ན། སྔར་གྱི་རྒྱལ་པོ་རྣམས་ཀྱིས་མི་མང་ལ་དབང་བཀོལ་ཏེ་མི་མང་ལ་ཤུགས་བཀོལ་ཏེ་སྡིག་པ་དང་འདྲེས་པའི་སྒོ་ནས་ལས་ཅོ་མཁན་པོ་ཅིག་ཨེ་ནི་སྟིང་སྟིང་ན་དེ་རྒྱལ་ཁང་ཚང་མ་སྟོང་པ་གྱུར་འདུག་ག་ལེ། ཅི་ནོག་ཟེར་ན། ཁོ་རང་གི་ཕྲུ་གུ་མི་རབས་ཕྱི་མ་རྣམས་ལ་ཕན་ན་འགྲིག་སྟེ་ཁོ་རང་མ་ཕན་ན་ཡང་ཁོ་རང་ད་ང་ཏང་ཚ་བོ་ཚ་མོ་ཚུགས་པ་ཕན་ན་འགྲིག་སྟེ་ད་ཕན་ན་མི་ནུག་པ་ད་ལེ། འོ་དེ་མ་ཕན་མཁན་པོ་ང་ཏང་མཐོང་འདུག། དཔེར་ན་ང་ཏང་གླེ་ཙོགས་ཤིག་ཡིན་ན་གླེ་རྒྱལ་ཁང་པ་གཟིགས་སང་ཡ། ཧ་ལེ། དོན་ན་ནང་མཉམ་པོ་ཡོད་མཁན་ནི་དེ་གྲོང་པ་ཉམ་ཆུང་ཚང་མ་ཁང་པ་དེ་ན་ཙ་ན་ཐབས་ཤག་ཅིག་མིན་མེད་ཀྱག་ད་ཁོང་ཚང་མ་དཀའ་ངལ་བར་དོ་རྒྱབ་སྟེ་ད་རུང་ང་ཚ་བོ་ཚ་མོ་གུན་ལ་ཕན་ནི་ནོག་ཟེར་ནོག། ཡིན་ན་རྒྱལ་ཁང་པོ་རྒྱལ་པོ་དབང་བཀོལ་ཏེ་ཨི་ཙམ་དྲག་པོ་བཞེངས་ན་ཡང་ཕན་ན་མི་ནུག་པ། དེ་རྒྱལ་ཁང་གུན་མ་བཞེངས་ང་སང་སྔན་ལ་དགོན་པ་མང་པོ་ཞིག་བཞེངས་ཀྱག། འོ་དགོན་པ་བཞེངས་ཙ་ན་མི་སུ་སང་ཁྲལ་བཀལ་ཏེ་མི་ཡ་དབང་ཡོད་བཏང་སྟེ་ཐུབ་ཚོད་བཏང་སྟེ་བཞེངས་མ་བཞེངས་ཨར་བདེ་མོ་བཅོས་ཏེ་བསམ་བློ་བཟང་པོ་ཚང་མ་ཧ་ལ་ཡོངས་ཏེ་ཚང་མ་འོ་འབུལ་སྡུད་བཅོས་ཏེ་ཚང་མ་མཐུན་ནིན་ཅིག་དགའ་བཞིན་སྤྲོ་བཞིན་དུ་བཞེངས་པ་སང་ན་དགོན་པ་གུན་ལོ་1000་ཆ་ན་ཡང་ད་རུང་ཡང་ལུས་ཏེ་འདུག་ག་ལེ། དཔེར་ན་ང་ཏང་ལ་དྭགས་སི་དགོན་པའི་ནང་ཨལ་ཅི་ཆོས་སྐོར་ཟེར་ར་ཙོགས་ད་དེ་ན་ཙོགས་ལ་ང་ཏང་དེ་ནི་སུམ་མདའི་ནང་པ་ནང་མཛད་མང་རྒྱུའི་ནང་པ་ནང་མཛད་དེ་ཙ་ན་བླ་མ་ལོ་ཙཱ་བ་རིན་ཆེན་བཟང་པོ་དུས་རབས་11་པའི་ནང་བཞེངས་ཀྱག་ད་ད་རུང་ཡང་ཁྲ་ཆེ་མེ་ལུས་ཏེ་འདུག་པ། འོ་དེ་བར་བརྟེན་ད་ད་རུང་ཡང་མི་མང་པོ་ཞིག་དེ་ནས་ཀ་ན་གྲོད་པ་འགྲངས་ཏེ་བདེ་མོ་ཆུ་ལུད་སྤྲོས་ཏེ་ཙམ་ཞིག་ཕན་ཐོགས་བྱུང་བ་མི་ནུག། འོ་ད་ཁོ་བསམ་བློ་བཟང་པོ་ཞིག་དང་འོ་ཀུན་སློང་བཟང་པོ་ཞིག་རྒྱུ་ནོར་ལོངས་སྤྱོད་བསགས་ཅེས་སི་དོན་དག་ག་མེན་མཁན་ཅིག་རྒྱུ་ནོར་ལོངས་སྤྱོད་པོ་བཏང་སྟེ་མི་ཚང་མ་ཚོགས་བསོད་ནམས་བསགས་ཅེས་སི་དོན་དག་ག་བཞེངས་པ་སང་ན་བདེན་པའི་ཕན་ཐོགས་ཅན་དུ་ང་ཏང་གྱུར་འདུག་ག་ལེ། ད་དེ་ན་ཙོགས་ལ་ང་ཏང་གྲོང་པ་ཞིག་ཡིན་ན་ནང་ཁང་པ་བཞེངས་ཙ་ན་འོ་ད་དེ་ནི་གཞན་ལ་མགོ་སྐོར་ཧམ་པ་དབང་ཡོད་འོ་ཕག་སུབ་བཟོས་ཏེ་ནང་ཁང་པ་བཞེངས་ན་འོ་དེ་ནང་ཁང་པ་ཕན་ན་མ་ནོག། དེ་ན་བཀྲ་ཤིས་པོ་ཞིག་ཡང་ཡོང་ང་མ་ནོག། དེ་ན་བདེ་སྐྱིད་ཕུན་སུམ་ཚོགས་པ་ཞིག་ཡང་ཡོང་ང་མ་ནོག། ཅི་ཡ་ཟེར་ན་ མི་དབང་ཡོད་ཐུབ་ཚོད་ཧམ་པ་རྫུན་ཕྲ་མ་བཀོལ་ཏེ་རྐྱང་བཞེངས་ཏེ་ཡིན་པ་སང་ན། འོ་དོ་བ་སང་ཉམ་ཆུང་ངལ་བ་ཅན་ཅིག་གིས་ཁོ་རང་ང་ཁྲས་ཏེ་ཁོ་རང་ང་དཀའ་ངལ་བར་དོ་བརྒྱབ་ན་དེ་ནང་སྐྱིད་ད་ཡོང་ངད་ཀྱག། དེ་ནང་མང་ང་ཕན་ཐོགས་དང་རྒྱུན་རིང་པོ་ཚུགས་པ་ཚ་བོ་ཚ་མོ་ཚུགས་པ་ཡང་ཕན་ཐོགས་ཉན་ནད་ཀྱག། སོང་པ་སང་ན་བསགས་པའི་ནོར་རྣམས་བཞག་ན་འགྲོ་བར་ངེས་པས། འོ་ད་རྒྱུ་ནོར་ལོངས་སྤྱོད་ཙམ་ཞིག་བསགས་ན་ཞག་ཞིག་ན་ཞག་ཞིག་ཁྱེད་རང་ཆ་ཙ་ན་ནི་བོར་ཏེ་ཆ་དགོས་འདུག། སོང་པ་སང་ན་ནོར་ཕྱིར་སྡིག་མ་གསོག། འོ་རྒྱུ་ནོར་ལོངས་སྤྱོད་དེ་དོན་དག་ག་སྡིག་པ་མ་གསོག་གསུངས་ཏེ་ནོག་ད། ཡིན་ནོག། ད་ང་དང་ཚང་མ་དག་ས་རྒྱུ་ནོར་ལོངས་སྤྱོད་དེ་དོན་དག་ག་སྡིག་པ་རྐྱང་བསགས་ཆ་དགོས་ཆ་རུག་ག་ལེ། འོ་ད་ལས་ངན་པ་རྐྱང་ཅོན་ཅིག་ཆ་རུག་ག་ལེ། གཞན་ལ་མགོ་སྐོར་ཕྲ་མ་རྫུན། འོ་ད་ཅི་བཀོལ་མ་ཉན་ན་མ་གཏོགས་ཉན་ན་མི་ཡང་བསད་དེ་ད་རུང་དེ་རང་ཁ་ནང་ཁང་པ་གཞན་ཡང་བཞེངས་ཆེ་ཡིན་ཅེས་འདུག་ག་ད་ལེ། ད་དེ་བོ་ནི་འཇིགས་ཏེ་བསད་མ་ཉན་པ་སང་ན་ཁྲིམས་ཁང་ང་ཐུག་ཡོད་པ་སང་ན་ཨེ་ནི་ད་ཅོ་མ་ཉན་ན་འདུག་སྟེ་ནོག་མ་གཏོགས་ཅོ་ཉན་ན་ཧམ་པ་ཡོད་དབང་ཡོད་ཁ་ཅིག་གིས་དེའང་ཅོ་ཅེས་ཡོད་དེ་ནོག་ད་ལེ། འོ་སོང་པ་སང་ན་འོ་ད་དེ་རིང་ང་དང་བསླབ་བྱའི་ནང་འོ་ད་ཅི་གསུངས་ཏེ་འདུག། བདེ་བ་ཐམས་ཅད་བླ་མའི་བྱིན་རླབས་ལགས་པས་དྲིན་དུ་གཟོ་བར་མཛོད། རང་རྒྱུད་མ་ཐུལ་བར་དུ་གཞན་རྒྱུད་མི་ཐུལ་བས་ན་ཐོག་མར་རང་རྒྱུད་ཐུལ། ངོ་ཤེས་མེད་པ་གཞན་དག་སྨིན་པར་མི་ནུས་པས་ན་སྒྲུབ་ལ་བརྩོན། བརྩོན་པར་མཛོད། བསགས་པའི་ནོར་རྣམས་བཞག་ན་འགྲོ་བར་ངེས་པས། ནོར་ཕྱིར་སྡིག་མ་གསོག་གསུངས་ཏེ་ནོག། འོ་ད་དེ་རིང་ང་དང་བསླབ་བྱའོ་འོ་དེ་ནོག། སོང་པ་སང་ན་འདི་ཀ་ཚང་པོ་ནི་ཚང་མ་ལ་ཐུགས་རྗེ་ཆེ།